Kɛ, mơ lo gô nơ ti, mô pha khâu ta nô chê u, đa ka mơ za đa bơ za nô. Kalyāṇamittā mātā ca pitā ca hitakārakā, tesaṃ paccopakārāya kātabbaṃ bhojanaṃ tathā. Mātā ca muvisamikaṃ jijūsītilakaṃ, pitā ca dvisabhākaṃ jijūsītilakaṃ. Kalyāṇamittaṃ maissevikaṃ cetake taṃ ဖြစ်ကြပါပေကုန်။ Tesaṃ ထို maissevikaṃ ce ဖြစ်ကြတဲ့ မိဘနှစ်ပါးတို့ကို kalyāṇamittaṃ maissevikaṃ cetake taṃ ဖြစ်ကြပါပေကုန်။ Paccopakārāya ကျေးဇူးစွာ တုံ့ပြန်မှုပြုခြင်းငှာ tathā အခါခပ်သိမ်း bhojanaṃ ပူဇော်ခြင်းကို kātabbameva ပြုသင့်ပြုထိုက်ပြုအပ်လှပါပေ၏။ လွေတာ ခမုန်တိမွဲကီ ခဖာတိမွဲကီ တဲ့ လွေတာ အခုတ်တဒုတောင်း ခမုန်ဖာနော အခုကျုံနော ထီသူအမောင်းကောင်းနော kalyāṇamittā နောဒု မွေတာ ခမုန်ဖာနောစေလော။ လအူဝ ထီသူအူဝတိမွဲကီ လွေတာ ထီသူအမောင်းကောင်းမွဲလာအီ ခမုန်ဖာနောဒု kalyāṇamittā ခမုန်ဖာနောအူ လွေတာ kalyāṇamittā ထီသူအမောင်းကောင်း လဂနောစေလော။ ကျောင်း ထီသူအမောင်းကောင်း ခမုန်ဖာနောအူ ဘာဖြစ်လဲဆိုတော့ ထူခလီကဲ ထိုင်ကဲ ဖုန်ကဲ ဖိုက်ကဲခနောအူ ခဘာပူဇော်သက္ကာရနောဒု မွေဝေတာ ခကဲထောင် ဖူမုလဂ ဖူခွလဂ ခမိသားစုနောအူ ခဘာအခါခပ်သိမ်း ခခလောက်ဝေတာကြအူဒု ခဘာကလူဝေတာနောစေလော။ အဲ့ဒါဝနမောနော ကာထာနော လွေတာ မိဘဟာ kalyāṇamittā တခြားတွေဟာ kalyāṇamittā အစစ်အမှန် မဟုတ်ဘူးတဲ့။ ဘာနောလဲကြအူဒု ပုံပြင်အိုလပေါနော လွေမသိလဲကြအူဒု အမုန်သစာ အမုန်သစာနော သစာဖာဒုအလာ ဟိုချိဘလဲ လာနောတချချုံညညညနော အဝဲ ကြံဟူအဖူ ကြံဟူအဖူနော ချချုံနော နောဒု ဖောင်ကြိုက် တဖိဖာဒု နမလီ ခလဲအိုလဲ ယမကြံဟူအယဖူအဲ နဖူနောငေါဖာဒုအာ လွေရောက်ခလောအဲ လေယူအဒါလူသိဖောင်းလာ ကနေအဖူနမ အော်ဟူချိဘလဲ နွေချိ ထောင်းပါမယ်။ ဘယ်လိုပဲဖြစ်ဖြစ်ဖြစ် ချလဲမုန်ဖာကြအူဒု ဖူယို ရဒုခဲမဒု ရောက်ဒုခဲမဒု ဘယ်လိုပဲဖြစ်ဖြစ်နေ လဲအမေသားခရစ်နောဒု ဒါဒါကြပူသားလော။ ဘာဖြစ်လဲဆိုတော့ လောကောင်ပေးက ဒါအောင်ဝဲလဲနု ယူဝဲလဲနု အမျိုးမျိုး ဘယ်သူမအောင်ဝ ဘယ်သူကြဖလီနော် လီမသိ ဘယ်သူပထိုင်ထိုင်မသိ အဲ့ဒါကိုလည်းရှိတယ်။ စာပေတစ်ခုမှာလည်းပဲ ဒီလိုပါပဲတဲ့။ အဖူလဂနော် ဝိဖာနော် တာနော်ဒီ ဘယ်အချိန်မှာ နို့ရည်သောက်တတ်လဲ မအောင် မအော် မအောင်နုထိ အခိတ်ခမသိလဲ အမြဲတမ်း အမေဆိုတာ သတိရှိတယ်။ မအောင်မေခမသိလဲ မမိခမသိလဲ မအေခမချီခမလဲ အမြဲတမ်း အဝိနော်ဒီ အဖူကောင်နော်ဒီ အဝိနော် သတိုက်အော်ဒီကောင်နော် လာနော်ဒီ ခကဲထောင် ဖူလဂနော်ဒီ လက်ခမောတာ ဘယ်အချိန်မှာ စားချင်လဲ ဘယ်အချိန်မှာ ရေချိုးချင်လဲ ဘယ်အချိန်မှာ ဟို အစာစားချင်လဲဆိုတာကတော့ ဒီသားသမီးက သိချင်မှ သိမယ်တဲ့။ ဒါကြောင့်မို့ ကျေးဇူးကြီးမားလှတဲ့ kalyāṇamittā မုန်ဖာယို ထီသူအမောင်းကောင်းနော်စေလောတဲ့။ အဲ့ဒါကို တစ်ချက် အောင်တာနော် လွေတာ Byāmaṭṭhi mātāpitaro āhuneyassa လွေ pubbakā pajāya anukampakā လွေတာ ခမုန်ခဖာယို ဗြဟ္မာနဲ့ တူတယ်တဲ့။ အဲ့ဒါတစ်ချက်။ ဗြဟ္မာဆိုတာကတော့ မေတ္တာ ကရုဏာ မုဒိတာ ဥပေက္ခာ အဲ့ဒါကို လေ့ကျင့်ရမယ့် အနေအထား။ မိဘဆိုတာ လွေတာ ဗြဟ္မာနဲ့ တူတယ်။ အောင်တာနော် pubbācariya မုန်ဖာယို မွေဝေတာ pubbācariya ရှေးဦးဆရာ ရှေးဦးဆရာဆိုတော့ ရှေးဦးဆရာဆိုတာကတော့ နချစ်ထုံမသေရ နချစ်ထုံသေရ ချစ်ထုံလိုနေအောင် ချစ်ထုံလျှော်လိုနေအောင် မလိုရကြနော်လော။ အောင်တာနော်ဒီ မလိုရချက်ခိုင်ဒီ ခိုင်လိုအောင်ဝေယို ခမုန်ဖာလော။ ကျောင်းဝဒါ pubbācariya ဂုဏ်နဲ့ တူတယ်တဲ့။ နောက်တော့ āhuneya သောကမိသောခတိမွဲဂေ ကြက်ကချာကလုန်တိမွဲဂေ သောသတ္တဝါသနော်တို့ ကြည်ညိုပူဇော်အထူးကို ခံယူထိုက်တဲ့ မြတ်စွာဘုရား။ သံဃာမှာလည်းပဲ ပူဇော်ခံတယ် ပူဇော်ထိုက်တယ်။ လန်လောက်ဒီ ခမုန်ဖာဒီယော သားသမီးမှာလည်းပဲ ပူဇော်သင့် ပူဇော်ထိုက် ပူဇော်ခံနေတဲ့ āhuneya ဂုဏ်ဆိုတာ ကြက်ကချာကလုန်ဒီ ခုနကလေ ဟို သံဃာဂုဏ်တော်ပဲလေ āhuneya ဂုဏ်လည်းပါတယ်။ မုန်ဖာဒီယော āhuneya ဂုဏ် သားသမီး ပူဇော်ထိုက် ပူဇော်သင့်တဲ့အရာ ဖြစ်တဲ့အတွက်ကြောင့် အဖေအမေဟာ ဗြဟ္မာနဲ့ တူတယ်။ အဖေအမေဟာ byāmaccariya pubbācariya တူတယ်။ နောက်တော့ အဖေအမေဟာ āhuneya ဂုဏ်နဲ့ တူတယ်။ အနော်လတီ နောက်တော့ လက်ပါဠိတော်လို အလဖလိုလိုက် လွေတာ ကို ကုဏကုဏီ သု ကုဏပဝတ္တိ တိ နိကုဏံ ပပြပဝတ္တိ ဒေါသ။ ပါဠိနော် ခုနော် ဘာလို့ မနဲ့ မလို့လဲ ပျော်လဲ ပျော်နော် လို့ မသိလဲလို့ ကျေးဇူးတရား နားလည်တဲ့ ပုဂ္ဂိုလ်ကျတော့ ကျေးဇူးတရား သူ့ဆီမှာ ရောက်သွားမယ်ဆိုရင် ထိုကျေးဇူးတရားမှာ သူ့အတွက် ကုသိုလ်ဖြစ်သွားတယ်။ ကျေးဇူးတရား နားမလည်တဲ့ ပုဂ္ဂိုလ်ကျတော့ ကျေးဇူးတရား သူ့ဆီမှာ ရောက်သွားမယ်ဆိုရင် ထိုလူ အပြစ်ဖြစ်သွားတယ်။ ဘာကြောင့်လဲ ခုတ်တအောဒုထော မုဖာကြဝဒီ အဲနာသီစီကြဝဒီ ဟဲအကောင်ကဲထောင်းချက်ဘော ဟမုဖာခုတ်တ ဟဲလေသီယဝါစီကြဝဒီ ခုတ်တလဖာထုံလေဟောဒီ ကဲထောင်းဒါချက်ဒိဘ ကျောင်းဒါကဲထောင်းပူလီပူတာ ဘာကြောင့် မုဖာခုတ်တနော်အို မွေဝဲဒါလနေလောင်နေလောင်သီမွဲဂီ အဲခလောက်ဒါသီမွဲဂီ မုဖာနော်အို ဟဘယူသီကရဝါနော် မဲဝဲဒါတောင်းစေလော နောက်ဆုံး မနဲ့ မလို့လောင် ခိုင်နော်ဖလောက် မနော်ဖလောက် အဲ့ဒါကိုပဲ သေချာနားထောင်ပါ။ လိုအပ်တာ ကျေးဇူးတရား နားမလည်တဲ့ ပုဂ္ဂိုလ်ဟာ ထင်းတုတ်ထင်းဖွဲကိုလောက် တန်ဖိုးမရှိဘူးတဲ့။ ကျေးဇူးတရား နားမလည်တဲ့ ပုဂ္ဂိုလ်ဟာ ထင်းတုတ်ထင်းဖွဲကိုလောက် လိုအပ်တာ တန်ဖိုးမရှိဘူး။ မမောသူ နသီ ခလောခလော နသီမလဲ သိမု နမသိမု သင်ရစီ နဖာသီယူရစီ အိုလဲ အမေလဲလဲနော် အကိုကျုံနော်အို အနော်မ ဖသောဒါ ခလောသိမု သီလိုက် လာနော်ဒီ ခုတ်တဒိုမုဖာ အဲနာလဲသီဝါစီကြဝဒီ အခုတ်တပောက်ခုခဲလဲသီယဝါစီကြဝဒီ ခယူ တောင်းပူနီသိမု ခိုင်လကောက်အို အီနော်ကြဝဒီ ကဲထောင်းမနီ မနုဿလကယို မိဘရဲ့ကျေးဇူး မိဘရဲ့ခုတ်တကို အားလုံးက နားလည်နိုင်ဖို့အတွက် ဒီကနေ့ ဟောကြားရင်းနဲ့ မလော်လခိုင်ထောင်း မချုဖာနသီကတောင်းနော်ပေါ့ မပထောက်စေလော တကမုဇာဒါဝုဇာနော်။ ယံ ကိဉ္စိ ဝိတ္တံ ဣဒံ ဝါ ဟုရံ ဝါ သိက္ခေတု ဝါ ယံ ရတနံ ပဏီတံ န နော သမံ အတ္တိ တထာဂတေန ဣဒမ်ပိ ဗုဒ္ဓေ ရတနံ ပဏီတံ ဧတေန သစ္စေန သုဝတ္တိ ဟောတု။ ဣဒံ ဝါ ဤလူပြည်မှာပဲဖြစ်ဖြစ် ဟုရံ ဝါ နဂါးဂဠုန်ပြည်မှာပဲဖြစ်ဖြစ် သိက္ခေတု ဝါ နတ်ပြည် ဗြဟ္မာပြည်တို့မှာပဲဖြစ်ဖြစ် ဝိတ္တံ နှစ်သက်ခြင်း မြတ်နိုးခြင်းကို ဖြစ်စေနိုင်သော ယံ ကိဉ္စိ မမတ တစ်ပါးပါးသော ယံ ရတနံ ကျင် လောကီရတနာမျိုးစုံသည် အတ္တိ ရှိပါပေ၏။ ပန သို့သော တထာဂတေန ရှေးမူအတိုင်း လာခဲ့သော ဗုဒ္ဓေန ဗုဒ္ဓရှင်တော်နှင့် သမံ တူညီတဲ့ ရတနာ ရတနာမျိုးကတော့ န နော အတ္တိ ဘယ်တိုင်းပြည်မှာမှ မရှိတော့ပါဘူး။ ဣဒမ်ပိ ရတနံ ရတနာဟု သိသာဖွယ်ကောင်းတဲ့ ဤဂုဏ်တော်ပေါင်းသည် ပဏီတံ ထူးကဲမွန်မြတ်ပါပေ၏။ ဧတေန သစ္စာဝစ္စေန ဤသို့ နှုတ်သံဖော်ထုတ်ပြန်၍ ဟုတ်မှန်သော ဝစီပဏာမ သစ္စာစကားကို ဆိုရသောကြောင့် သုဝတ္တိ ဟောတု သတ္တဝါတစ်တွင်း ကျန်းမာချမ်းသာကြပါစေသတည်း။